ເລຂາທິການຄະນະລັດຖະມົນຕີຂອງຍີ່ປຸ່ນກ່າວວ່າ ເກົາຫຼີເໜືອກະທຳການຍົວະຍຸ. ພ້ອມກັນນີ້ ລັດຖະບານຍີ່ປຸ່ນກໍໄດ້ຮຽກປະຊຸມສະພາຄວາມໝັ້ນຄົງແຫ່ງຊາດຢ່າງຮີບເລັ່ງ. ທັງຍີ່ປຸ່ນ, ເກົາຫຼີໃຕ້ ແລະ ສະຫະລັດອາເມລິກາ ຕ່າງກໍພາກັນຢືນຢັນວ່າ ເກົາຫຼີເໜືອໄດ້ທຳການຍິງຂີປະນາວຸດຂຶ້ນເມື່ອຊ່ວງເຊົ້າຕรู่ທີ່ຜ່ານມາ, ໂດຍເປັນການຍິງຈາກບໍລິເວນຊານກຸງປຽງຢາງ ໂດ່ງຂຶ້ນໄປໃນອາກາດສູງ 770 ກິໂລເມັດ. ຈາກນັ້ນກໍເຫີນຮ່ອນໄປໃນອາກາດເໜືອຟາກຟ້າເກາະຮອກໄກໂດທາງເໜືອຂອງຍີ່ປຸ່ນ ແລະ ໄປຕົກໃນມະຫາສະໝຸດແປຊິຟິກ ລວມໄລຍະທາງປະມານ 3,700 ກິໂລເມັດ, ຊຶ່ງນັບເປັນການຍິງຂ້າມແຜ່ນດິນຍີ່ປຸ່ນເປັນຄັ້ງທີສອງ ຫຼັງຈາກການຍິງຮອບແລກເມື່ອວັນທີ 29 ສິງຫາຄົມທີ່ຜ່ານມາ. ສະຫະລັດອາເມລິการະບຸນະຄັບວ່າ ຂີປະນາວຸດໄມ່ຊາບຊະນິດທີ່ເກົາຫຼີເໜືອຍິງອອກມາໃນຊ່ວງເຊົ້າວັນນີ້ ເປັນຂີປະນາວຸດພິໄສກລາງ, ແຕ່ສຳລັບທາງດ້ານຍີ່ປຸ່ນກັບເຊື່ອວ່າເປັນຂີປະນາວຸດແບບຂ້າມທະວີບຄັບ. ເກົາຫຼີເໜືອເອົາອີກແລ້ວค่ะ ເມື່ອເຊົ້ານີ້นะคะ ยิงทดสอบขีปนาวุธค่ะ แล้วก็บินเหนือญี่ปุ่น แล้วก็ไปตกลงในมหาสมุทรแปซิฟิกนะคะ ระยะทางก็ประมาณ 3,700 กิโลเมตรด้วยกัน ทางด้านของญี่ปุ่นเองก็บอกนะคะว่ามิสไซล์หรือว่าขีปนาวุธลูกนี้เนี่ย บินข้ามฮอกไกโดทางเหนือของญี่ปุ่น ก่อนที่จะตกลงไปในมหาสมุทรแปซิฟิก ในขณะที่ทางด้านของโคสต์การ์ดหรือว่าเจ้าหน้าที่ชายฝั่งของญี่ปุ่นก็บอกว่าไม่ได้มีความเสียหายเกิดขึ้นนะคะ ก็ถือว่าเป็นการทดสอบยิงขีปนาวุธครั้งที่สองในรอบไม่ถึงเดือน เพราะว่าครั้งที่แล้วก็เพิ่งจะยิงไปแบบนี้เมื่อวันที่ 29 สิงหาคมที่ผ่านมา แล้วก็สหประชาชาติเพิ่งจะมีมติให้คว่ำบาตรเกาหลีเหนือเพิ่มเติมนะคะ ซึ่งก็แปลว่าไม่ได้สร้างความหวั่นเกรงหรือว่าเกรงกลัวอะไรแต่อย่างใดเลยต่อเกาหลีเหนือค่ะ ตอนนี้ทางด้านของรัฐบาลญี่ปุ่น แล้วก็รัฐบาลเกาหลีใต้ ต่างก็มีการประชุมเร่งด่วนเกี่ยวกับเรื่องนี้ ก็คือยิงทีก็ต้องประชุมทีนะคะว่าแล้วจะแสดงท่าทีตอบโต้เกาหลีเหนือออกไปยังไงบ้างนะคะ ก็เป็นว่ามติคว่ำบาตรอะไรเนี่ยไม่ได้มีประโยชน์เลยนะ เพราะว่าเกาหลีเหนือเองก็เขาก็บอกอยู่แล้วว่าเขาไม่เคยกลัวอยู่แล้วนะคะ กับการคว่ำบาตรของนานาประเทศหรือว่าเป็นมติของสหประชาชาติก็ตาม แล้วก็ยืนยันแหละค่ะว่าประเทศของเขาเองก็มีสิทธิ์ที่จะปกป้องตนเอง ในเมื่อสหรัฐอเมริกานะคะ กับเกาหลีใต้มีการซ้อมรบกันตลอดเวลา ก็เป็นการยั่วยุประเทศของเขา เป็นภัยคุกคามต่อเกาหลีเหนือ เกาหลีเหนือเองก็คือจะต้องมีสิทธิ์ในการที่จะปกป้องเอกราชของประเทศตัวเองเช่นเดียวกันค่ะ ตอนนี้ทางด้านของผู้เชี่ยวชาญนะคะ ก็กำลังมาตรวจสอบกันอยู่นะคะ ว่าขีปนาวุธที่ยิงออกไปเนี่ยเป็นขีปนาวุธชนิดไหนกันแน่ แต่ว่าในแง่ของระยะยิงก็น่าจะเป็นแบบพิสัยกลางอะนะคะ ดูจากระยะที่ยิงที่ออกมา ณ ตอนนี้แล้วก็ตกลงไปแล้วในมหาสมุทรแปซิฟิกค่ะ ก่อนที่จะไปในเรื่องราวที่เตรียมมาเล่าสู่กันฟังกับท่านผู้ชม นั่นก็คือการทดสอบเรื่องของขีปนาวุธของประเทศรัสเซียเนี่ยครับ ช่วงเช้าที่ผ่านมานั้นปรากฏว่าเกิดเหตุการณ์ขึ้นอีกแล้วครับ ทางด้านเกาหลีเหนือนั้นได้มีการทดสอบขีปนาวุธอีกครั้งหนึ่ง แล้วก็มีการยิงข้ามประเทศญี่ปุ่นเหมือนครั้งก่อนหน้านี้ นั่นก็คือข้ามเกาะฮอกไกโดนะครับ แล้วก็ไปตกอีกฟากฝั่งหนึ่งของทะเลญี่ปุ่น ซึ่งแต่ตอนนี้เองเนี่ยก็ยังไม่สามารถระบุได้ว่าเป็นขีปนาวุธชนิดใด ซึ่งก็คาดการณ์นะครับ นี่คาดการณ์ด้วยตัวผมเองนะครับ ว่าน่าจะเป็นฮวาซอง 12 เหมือนที่ทางด้านเกาหลีเหนือนั้นเนี่ยเคยยิงในครั้งล่าสุด เพราะว่ามีพิสัยทำการนั้นเนี่ยไกลพอสมควรนะครับ กลับกันมาที่รัสเซียครับ เมื่อวันที่ 13 กันยายนที่ผ่านมานั้น กระทรวงกลาโหมของรัสเซียได้ประกาศความสำเร็จในการทดสอบขีปนาวุธข้ามทวีปรุ่นใหม่ ชื่อว่า RS-24 ยาส ซึ่งเป็นขีปนาวุธติดหัวรบธรรมดาเนี่ยนะครับ จริงๆแล้วเนี่ยก็สามารถที่จะเปลี่ยนเป็นหัวรบนิวเคลียร์ได้ โดยการทดสอบครั้งนี้ก็ยิงจากฐาน People's Peace Cosmodrome ซึ่งอยู่ทางตอนเหนือของรัสเซีย ขีปนาวุธดังกล่าวเนี่ยครับ เขาบอกว่าพุ่งจากเป้าเนี่ยครับ แล้วก็เข้าไปสู่ทำลายเป้าหมายที่อยู่ห่างออกไป 6,000 กิโลเมตรได้อย่างแม่นยำนะครับ นอกจากนี้เองเนี่ยก็บอกว่าการทดสอบครั้งนี้เนี่ย จุดประสงค์หลักเนี่ยก็เพื่อที่จะทดสอบความน่าเชื่อถือของจรวดชั้นเดียวกันที่ติดหัวรบเนี่ยว่ามันสามารถทำลายเป้าหมายที่วางเอาไว้นั้นเนี่ยได้ตามที่ต้องการหรือไม่ ขีปนาวุธข้ามทวีปรุ่นนี้ของทางด้านรัสเซียนั้นเนี่ยครับ ยังมีความสามารถในการที่จะสามารถติดตั้งหัวรบนิวเคลียร์ได้ 3 ถึง 6 หัวด้วยกัน ຄືຂີປະນາວຸດລູກໜຶ່ງເນ່ຍສາມາດທີ່ຈະຕິດຕັ້ງຫົວລົບໄດ້ຫຼາຍຫົວລົບນັ້ນເອງ ແລ້ວກໍມີສັກກະຍະພາບໂຈມຕີເປົ້າໝາຍຕ່າງໆ ດ້ວຍພິໄສທຳການສູງສຸດເຖິງ 12,000 ກິໂລເມດ ແລະ ມັນເຄີຍຖືກຍິງທົດສອບຄັ້ງແລກເມື່ອ 10 ປີກ່ອນນະຄັບ ແລະ ວ່າກອງກຳລັງຂີປະນາວຸດທາງຍຸດທະສາດຂອງຣັດເຊຍນັ້ນ ກໍນຳເຂົ້າປະຈຳການໃນຊ່ວງ 7 ປີທີ່ຜ່ານມາ ແລ້ວກໍມີການພັດທະນາເລື້ອຍມາຈົນເຖິງຄັ້ງລ່າສຸດເນ່ຍຄັບ ກໍສາມາດທີ່ຈະດຳເນີນການໃນການທົດສອບ ແລ້ວກໍຍິງເປົ້າເນ່ຍໄດ້ຢ່າງແມ່ນຍຳໃນໄລຍະ 6,000 ກິໂລເມດ. ຄວາມເຄື່ອນໄຫວຂອງຣັດເຊຍຈາກຕົງນັ້ນໄປເນ່ຍຄັບ ກໍມາສູ່ຄວາມເຄື່ອນໄຫວອີກຄວາມເຄື່ອນໄຫວໜຶ່ງ ນັ້ນກໍຄືຜູ້ແທນຂອງຣັດເຊຍ ແລ້ວກໍຜູ້ແທນຂອງສະຫະລັດອາເມລິກາ ໄດ້ມີການເຈລະຈາພູດຄຸຍກັນນະຄັບ ໃນການທີ່ຈະຂະຫຍາຍເລື່ອງຂອງຂໍ້ຕົກລົງ ໃນການທີ່ຈະລົດຫົວລົບນິວເຄລຍ ແລ້ວກໍຫົວລົບຂີປະນາວຸດຂອງປະເທດຕົວເອງເນ່ຍໃຫ້ລົດນ້ອຍລົງ. ຊຶ່ງສັນຍາດັ່ງກ່າວເນ່ຍມີການພູດຄຸຍກັນມາຕັ້ງແຕ່ກ່ອນໜ້ານີ້ ທຳກັນມາຕັ້ງແຕ່ກ່ອນໜ້ານີ້ ໃນສະໄໝລັດຖະບານຂອງປະທານາທິບໍດີບາຣັກ ໂອບາມາ ຊຶ່ງທຳກັນມາຕອນນັ້ນເນ່ຍກໍຄືປີ 2010 ແລ້ວກໍມີຜົນບັງຄັບໃຊ້ເລື້ອຍມາເນ່ຍຄັບ. ກໍສັນຍາດັ່ງກ່າວມັນກໍຈະໝົດລົງ ແລ້ວກໍສິ້ນສຸດລົງເນ່ຍໃນເດືອນກຸມພາພັນປີ 2018 ດັ່ງນັ້ນສອງປະເທດລ່າສຸດເນ່ຍກໍເລີຍມາພູດຄຸຍກັນວ່າ ອ້າວ ແລ້ວຈະເອົາຢ່າງໃດດີ ເມື່ອສັນຍາມັນຈະໝົດແລ້ວເນ່ຍ ກໍມີຂໍ້ຕົກລົງກັນວ່າຍັງຄົງຈະໃຊ້ສັນຍາສະບັບນີ້ຕໍ່ໄປ. ໂດຍໃນສັນຍາສະບັບນີ້ນະຄັບ ທີ່ສຳຄັນນັ້ນກໍຄືວ່າອະນຸຍາດໃຫ້ສອງປະເທດນັ້ນເນ່ຍຄັບ ກໍຄືສະຫະລັດອາເມລິກາກັບຣັດເຊຍນັ້ນເນ່ຍ ມີຂີປະນາວຸດແບບຂ້າມທະວີບເນ່ຍ ຫຼືວ່າຂີປະນາວຸດພິໄສໄກໄດ້ເນ່ຍນະຄັບ ຄົນໜຶ່ງເນ່ຍ ປະເທດໜຶ່ງເນ່ຍ ໄມ່ເກີນ 800 ຫົວລົບນະຄັບ. ສ່ວນເລື່ອງຂອງຫົວລົບນິວເຄລຍໃນທຸກຮູບແບບເນ່ຍ ກໍຈຳກັດກັນເອົາໄວ້ນະຄັບວ່າ ສະຫະລັດກໍມີໄດ້ໄມ່ເກີນ 1,550 ຫົວລົບ. ສະຫະລັດມີຂະໜາດນັ້ນ ຣັດເຊຍກໍຕ້ອງມີເທົ່າທຽມໃນຈຳນວນດຽວກັນ. ຊຶ່ງແນ່ນອນວ່າທຸກວັນນີ້ເນ່ຍ ທັງສະຫະລັດອາເມລິກາແລ້ວກໍຣັດເຊຍນັ້ນເນ່ຍ ມີຫົວລົບນິວເຄລຍມາກກວ່າຈຳນວນທີ່ກຳນົດກັນເອົາໄວ້ ກໍຄື 1,550 ຫົວລົບນິວເຄລຍ. ທັງສອງນັ້ນກໍຕ້ອງໄປລົດປະລິມານກັນລົງມາ. ໂດຍຜູ້ແທນທັງສອງປະເທດນັ້ນກໍມີຄວາມເຫັນດ້ວຍອີກປະການໜຶ່ງວ່າ ໜ້າຈະຕ້ອງເອົາເລື່ອງຂອງຂໍ້ບັງຄັບດັ່ງກ່າວທີ່ໃຊ້ກັນຢູ່ສອງປະເທດເນ່ຍ ເຂົ້າສູ່ສາກົນ ຄືອາດຈະເຊີນປະເທດອື່ນໆນັ້ນເນ່ຍ ເຂົ້າມາສູ່ໃນລະບົບນີ້ ແລ້ວກໍມາໃຊ້ກົດກະຕິການີ້ເຊັ່ນດຽວກັນຫຼືໄມ່ຢ່າງໃດ. ແຕ່ວ່າກໍມີນັກວິເຄາະນັ້ນກໍອອກມາວິພາກວິຈານວ່າ ສັນຍາດັ່ງກ່າວເນ່ຍທຳກັນຂຶ້ນສອງປະເທດ ແລ້ວກໍກຳນົດໃຊ້ກັນສອງປະເທດ ເພາະສອງປະເທດນີ້ມີຫົວລົບນິວເຄລຍ ແລ້ວກໍມີຂີປະນາວຸດພິໄສໄກເນ່ຍ ມາກກວ່າຈຳນວນທີ່ຕົວເອງນັ້ນນະຂຽນກັນເອົາໄວ້ໃນຂໍ້ສັນຍາ ກໍເລີຍໃຫ້ໄປລົດລົງມາ. ແຕ່ປະເທດອື່ນໆລະນະຄັບ ຢ່າງເຊັ່ນອິຣານ ຢ່າງເຊັ່ນເກົາຫຼີເໜືອເນ່ຍ ເຂົາກຳລັງພັດທະນາຫົວລົບເຫຼົ່ານີ້ ຖ້າເຂົ້າມາໃຊ້ກົດເກນນີ້ ສະແດງວ່າປະເທດເຫຼົ່ານັ້ນກໍສາມາດທີ່ຈະພັດທະນາໃຫ້ປະເທດຕົວເອງນັ້ນມີຫົວລົບໄປທັດທຽມ ເທົ່າທຽມກັບສະຫະລັດອາເມລິກາ ແລ້ວເທົ່າທຽມກັບຣັດເຊຍ. ດັ່ງນັ້ນໂລກນີ້ມັນກໍຈະເຕັມໄປດ້ວຍຂີປະນາວຸດ ໂລກນີ້ມັນຈະເຕັມໄປດ້ວຍຫົວລົບນິວເຄລຍ ຫຼື ສອງຊາດມະຫາອຳນາດຕ້ອງການໃຫ້ໂລກນີ້ເປັນແບບນັ້ນ. ຊຶ່ງນີ້ນັກວິເຄາະກໍອອກມາວ່າໃນກໍລະນີແບບນັ້ນໄມ່ໜ້າຈະເປັນໄປໄດ້ ເລື່ອງຂອງສະຫະປະຊາຊາດກໍໄມ່ໜ້າຈະເຫັນດ້ວຍນະຄັບ. ນີ້ເປັນຄວາມເຄື່ອນໄຫວທີ່ສະຫະລັດອາເມລິກາກັບຣັດເຊຍນັ້ນມາພູດຄຸຍກັນ. ແຕ່ວ່າສິ່ງທີ່ພິສູດໃຫ້ເຫັນຊັດເນ່ຍຄັບ ທຸກວັນນີ້ເນ່ຍ ຣັດເຊຍນັ້ນມີສັກກະຍະພາບໃນການທີ່ຈະຍິງຫົວລົບເນ່ຍຄັບ ໃນພິໄສໄກໄດ້ຢ່າງແມ່ນຍຳ. ເມື່ອຄ່ຳຄືນທີ່ຜ່ານມານີ້ເນ່ຍຄັບ ກອງເຮືອດຳນ້ຳຂອງຣັດເຊຍນັ້ນກໍໃຊ້ຂີປະນາວຸດຈຳນວນເຈັດລູກດ້ວຍກັນ ຖະຫຼົ່ມຖານທີ່ໝັ້ນໃນຊີເຣຍ ຊຶ່ງເປັນຖານທີ່ໝັ້ນຂອງກຸ່ມກໍ່ການຮ້າຍ IS ອີກຄັ້ງໜຶ່ງ ກໍບອກວ່າພັງຍ່ອຍຍັບເລີຍທີດຽວນະຄັບ.